ܫܠܡܐ ܠܘܟܘܢ، ܕܪܫܢܐ ܝܘܚܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܣܦܪܝܐ، ܦܣܘܩܐ ܬܪܝܢܐ، ܡܠܘܐܐ ܕܡܛܐ ܗܘܐ ܠܢ ܡܠܘܐܐ ܕܐܪܒܥܐ ܓܘ ܦܣܘܩܐ ܩܠܝܒܐ ܕܙܥܘܪܬܐ، ܫܩܠ ܗܘܐ ܠܢ ܐܝܟܐ ܒܝܕܥܚ، ܡܐ ܥܕܢܐ ܒܝܕܥܚ ܕܝܠܗ ܐܝܐ B ܩܠܝܒܐ ܕܐܝܐ ܝܢ ܠܐ ܝܠܗ ܩܠܝܒܐ ܐܕܝܐ، ܒܬ ܐܙܠܚ ܕܐܟܝ ܡܦܠܛܚ ܠܗ ܩܠܝܒܐ ܟܕ ܝܗܒܠ ܠܝ ܗܘ ܙܕܝܪܬܐ. ܩܠܝܒܐ ܕܙܕܝܪܬܐ ܡܪܒܥܬܐ. ܗܪ ܫܟܬܐ ܐܘܟܠ ܦܪܝܩܐ، ܩܠܝܒܐ ܕܙܕܝܪܬܐ ܡܪܒܥܬܐ ܡܢ ܬܘܓܡܐ ܬܪܝ ܒܬܪܝ. ܒܣ ܒܫܩܠܚ ܐܢܝ ܗܘ ܬܘܓܡܐ ܬܪܝ ܒܬܪܝ ܗܘܐ. ܐܢ ܗܘܐ ܠܢ A ܫܘܝ A B C D. ܩܠܝܒܐ ܕܙܕܝܪܬܐ A ܝܠܗ A inverse ܫܘܝ ܚܕ ܥܠ ܡܬܚܒܢܐ ܕA. ܚܕ ܥܠ ܡܬܚܒܢܐ ܕA. ܒܬ A ܘD ܒܬ ܡܩܠܒܚ ܠܗ ܕܘܟܢ̈ܐ، A ܦܝܫܐ D، A ܦܝܫܐ A. B ܘC ܟܠ ܚܕ ܒܫܘܦܗ، ܒܣ ܝܕܥܬ ܬܪܘܝ ܡܫܚܠܦ، ܦܝܫܐ ܓܠܘܙܐ B، ܓܠܘܙܐ C. ܐܘܐ ܝܠܗ ܩܢܘܢ ܕܩܠܝܒܐ. ܩܠܝܒܐ ܕܙܕܝܪܬܐ ܫܘܝ ܚܕ ܥܠ ܡܬܚܒܢܐ ܕA، ܐܝ ܐܟܐ ܡܬܚܒܢܐ ܕA. ܐܝܬܠܢ شرط، شرط الأساسي، ܐܘ ܕܝܠܗ ܓܘ ܬܚܬܝܐ ܠܐ ܗܘܐ صفر. إذن ܓܪܓ ܡܬܚܒܢܐ ܕA ܠܐ ܫܘܝ صفر. ܡܬܚܒܢܐ ܕA ܠܐ ܗܘܐ صفر. ܠܝܬ ܩܠܝܒܐ، ܠܝܬ ܩܠܝܒܐ ܠܙܕܝܪܬܐ ܡܬܚܒܢܐ ܫܘܝ صفر. ܡܬܚܒܢܐ ܗܘܐ صفر، ܠܐ ܗܘܐ ܠܗ ܩܠܝܒܐ. ܩܕܡܝܐ ܒܣ ܡܬܚܪܢ ܠܘܟܘܢ ܡܬܚܒܢܐ ܡܘܕܝ ܝܠܗ، ܐܝܬ ܠܗ ܢܫܝܐ ܡܬܚܒܢܐ ܕܝܬܘܢ ܫܩܝܠܐ ܓܘ ܕܐܢܝ ܫܢ̈ܐ ܕܥܒܪܐ ܓܘ ܣܕܪܐ ܕ11. مثلا ܙܕܝܪܬܐ A ܐܡܪ ܗܘܐ ܠܢ ܐܚܢܝ ܝܠܗ A B C D. ܡܬܚܒܢܐ ܕA ܣܘܟܠ D، ܝܥܢܝ ܐܢ ܟܬܒܢ ܒܗܘ ܨܘܪܬܐ ܡܬܚܒܢܐ ܬܪܝ ܚܛ̈ܐ بدون ܩܫܬܐ ܗܕܟܐ، ܬܪܝ خطوط ܗܘܝ A B C D ܫܘܝ. ܡܘܕܝ ܫܘܝ؟ AD ܒܨܪ BC. AD، AD ܒܨܪ BC. ܐܘܐ ܝܠܗ ܩܢܘܢ ܕܡܬܚܒܢܐ. ܐܘܐ ܝܠܗ ܩܢܘܢ ܡܬܚܒܢܐ. ܡܬܚܒܢܐ ܕA، ܡܬܚܒܢܐ ܕA، AD ܒܨܪ BC. ܡܢܕܝ ܩܕܡܝܐ ܓܘ ܩܠܝܒܐ ܓܪܓ ܡܦܠܛܚ ܠܗ ܡܬܚܒܢܐ. ܐܢ ܝܠܗ صفر ܬܡܠܚ ܪܐܣܐ ܡܟܡܠܚ ܠܗ جواب ܕܝܗ، ܬܡܠܚ ܠܝܬ ܠܗ ܩܠܝܒܐ. ܐܢ ܠܐ ܝܠܗ صفر ܡܦܠܛܚ ܠܗ ܩܠܝܒܐ ܕܝܗ. ܛܘܦܣܐ. ܐܫܟܚ ܩܠܝܒܐ ܕܟܠ ܙܕܝܪܬܐ ܐܢ ܐܝܬܠܗ. ܐܢ ܐܝܬܠܗ. ܐܢ ܗܘܐ ܠܗ، ܐܢ ܐܝܬܠܗ ܕܚܕ. ܙܕܝܪܬܐ A ܫܘܝ ܓܠܘܙܐ ܬܪܝ، ܓܠܘܙܐ ܬܪܝ ܒܬܪܝ ܬܠܬܐ ܒܓܠܘܙܐ ܐܪܒܥܐ. ܓܠܘܙܐ ܬܪܝ ܒܬܪܝ ܬܠܬܐ ܒܓܠܘܙܐ ܐܪܒܥܐ. ܫܪܝܐ. ܡܢܕܝ ܩܕܡܝܐ ܓܪܓ ܡܦܠܛܚ ܡܬܚܒܢܐ ܕA. ܡܬܚܒܢܐ ܕA ܟܬܒܢ ܨܘܪܬܐ ܕܡܬܚܒܢܐ، ܨܘܪܬܐ ܕܩܫܬܬܐ ܝܠܗ ܕܙܕܝܪܬܐ. ܐܟܐ ܒܬ ܥܒܕܢ ܡܬܚܒܢܐ، ܡܬܚܒܢܐ ܬܪܝ خطوط ܡܨܢܝ، ܡܬܒܢ ܐܝ ܙܕܝܪܬܐ ܕܝܢ ܓܘ ܕܝܗ. ܐܕܝܐ ܡܢ ܒܬܪ ܕܡܘܬܒܐ ܠܝ ܒܗܘ ܨܘܪܬܐ، ܡܬܚܒܢܐ ܡܘܕܝ ܝܠܗ؟ ܐܡܪܢ ܐܚܢܝ ܩܛܪܐ ܪܫܝܐ ܒܨܪ ܩܛܪܐ ܬܪܝܢܝܐ. ܝܥܢܝ ܩܛܪܐ ܪܫܝܐ ܦܝܫܐ ܠܢ ܓܠܘܙܐ ܬܪܝ ܒܬ ܓܠܘܙܐ ܐܪܒܥܐ. ܒܨܪ، ܩܢܘܢ ܗܘܢ ܡܪܐ ܒܨܪ ܬܪܝ ܒܬ ܬܠܬܐ. ܐܝ ܦܝܫܐ ܠܢ ܓܠܘܙܐ ܬܪܝ ܒܬ ܓܠܘܙܐ ܐܪܒܥܐ ܦܝܫܐ ܣܝܘܡܐ ܬܡܢܝܐ، ܘܐܝ ܦܝܫܐ ܒܨܪ ܐܫܬܐ ܘܦܝܫܐ جواب ܕܝܢ ܬܪܝ. ܡܬܚܒܢܐ ܦܠܛ ܠܗ ܬܪܝ، ܠܐ ܦܠܛ ܠܗ صفر، إذن ܐܝܐ ܐܝܬ ܠܗ ܩܠܝܒܐ، ܗܡ ܠܐ ܦܠܛ صفر ܐܝܬ ܠܗ ܩܠܝܒܐ. ܟܬܒܢ ܩܢܘܢ ܕܩܠܝܒܐ، ܩܢܘܢ ܕܩܠܝܒܐ ܒܐܡܪܐ ܝܠܗ ܚܕ ܥܠ ܡܬܚܒܢܐ ܕA، ܙܕܝܪܬܐ ܕܝܢ A B C D ܦܝܫܐ ܠܢ DA، ܓܠܘܙܐ B ܒܓܠܘܙܐ C. ܘܫܘܝ، ܚܕ ܥܠ ܡܢܬܚܒܢܐ ܦܠܛ ܠܗ ܬܪܝ، ܡܢܬܚܒܢܐ ܦܠܛ ܠܗ ܬܪܝ، ܐܟܐ ܨܕܝܪܬܐ ܕܝܢ، ܕܐܟܝ ܕܝܠܗ D ܘA ܘB، A ܘD ܡܫܚܠܦܚ ܠܗ ܕܘܟܢ̈ܐ ܒܣ، ܦܝܫܐ ܓܠܘܙܐ ܐܪܒܥܐ ܒܓܠܘܙܐ ܬܪܝ. B ܘC ܦܝܫܝ ܒܫܘܦܢܝܗܝ، ܒܣ ܝܕܥܬ ܬܪܘܝ ܡܫܚܠܦ، ܐܝ ܦܝܫܐ ܓܠܘܙܐ ܬܪܝ، ܐܝܐ ܓܠܘܙܐ ܬܠܬܐ. ܐܕܝܐ ܐܝܬܠܢ ܟܘܦܠ ܓܘܒ ܕܟܠ ܚܕ ܡܢܝܗܝ. ܐܝܐ ܚܕ ܥܠ ܬܪܝ، ܚܕ ܥܠ ܬܪܝ ܡܥܦܦܚ ܠܗ ܒܬ ܟܠ ܚܕ ܡܢ ܕܐܢܐ ܣܛܘܟܣ̈ܐ ܕܝܠܗ ܓܘ ܨܕܝܪܬܐ، ܡܥܦܦܚ ܠܗ ܒܕ ܕܐܘܐ، ܡܥܦܦܢܐ ܒܕ ܕܐܘܐ، ܐܝܐ ܒܕܪܒܢܐ ܒܕܝܗܝ. ܝܥܢܝ ܦܠܛܢܐ ܓܘܒ ܕܝܢ. ܓܠܘܙܐ ܐܪܒܥܐ ܒܬ ܚܕ ܥܠ ܬܪܝ. ܓܠܘܙܐ ܬܪܝ ܒܬ ܚܕ ܥܠ ܬܪܝ. ܐܢܓܝ ܐܝܐ ܕܪܒܐ نفس فرق، نفس فرقܘܬܐ ܓܘ رياضيات، ܟܡܠܐ ܕܪܒܢܐ ܒܬ ܚܕ ܥܠ ܬܪܝ، ܘܐܝܬܠܢ ܐܚܢܝ ܓܠܘܙܐ ܬܪܝ ܒܬ ܚܕ ܥܠ ܬܪܝ. ܐܕܝܐ، ܐܝܐ ܒܓܕܡܐ ܡܢ ܕܐܝܐ ܦܝܫܐ ܠܢ ܬܪܝ، ܐܝܐ ܒܓܕܡܐ ܡܢ ܕܐܝܐ ܦܝܫܐ ܠܢ ܚܕ، ܐܝܐ ܒܓܕܡܐ ܡܢ ܕܐܝܐ ܦܝܫܐ ܠܢ ܚܕ، ܘܐܝܐ ܠܓܕܡܐ ܦܝܫܐ ܠܝ ܓܠܘܙܐ ܬܠܬܐ ܥܠ ܬܪܝ. ܝܥܢܝ ܦܠܛܐ ܓܘܒ ܕܝܢ ܐܟܐ ܝܠܗ ܐܝܐ ܓܠܘܙܐ ܬܪܝ، ܐܟܐ ܦܠܛܐ ܓܠܘܙܐ ܚܕ، ܐܝܐ ܦܠܛܐ ܓܠܘܙܐ ܬܠܬܐ ܥܠ ܬܪܝ، لأنه ܥܠܝ ܬܠܬܐ ܝܠܗ ܘܬܚܬܝ ܚܕ ܬܪܝ ܠܐ ܓܕܡ ܠܗ، ܐܟܐ ܦܝܫܐ ܓܠܘܙܐ ܚܕ. ܦܠܛ ܠܗ ܐܝܐ ܩܠܝܒܐ ܕܐܝܐ ܐܟܐ ܨܕܝܪܬܐ. ܕܝܐ 100%، ܐܝܓܗ ܕܐܝܐ ܡܥܦܦܢܐ ܒܕܐܝܐ ܓܪܓ ܦܠܛ ܠܝ I. ܕܝܐ ܐܢ ܡܓܪܒܚ ܐܝܐ ܡܕܪܒܢܐ ܒܕܐܝܐ ܦܠܛܐ ܠܝ ܓܘܒ ܕܝܢ I. ܫܩܠܢ ܚܕ ܣܛܘܟܣܐ ܐܚܪܢܐ ܕB. ܬܪܝ ܡܫܬܐ، A، A، B، يلا. B. B ܐܡܪܐ ܝܠܗ ܨܕܝܪܬܐ ܕB ܫܘܝ ܚܕ ܥܠ ܬܪܝ، ܒܬܪܝ ܬܠܬܐ، ܒ12. ܚܕ ܥܠ ܬܪܝ ܒܬܪܝ ܬܠܬܐ ܒ12، ܚܫܒܢ ܐܡܪܝܗ. ܬܪܝ ܬܠܬܐ ܒ12. ܐܕܝܐ ܛܠܝܒܐ ܡܢܢ ܩܠܝܒܐ ܕܝܗ. ܫܪܝܐ، ܡܢ بداية ܡܦܠܛܚ ܫܪܝܐ ܕܝܢ ܕܐܝܐ سؤال، ܡܦܠܛܚ ܡܬܚܒܢܐ ܕB. ܡܬܚܒܢܐ ܕB، ܚܕ ܥܠ ܬܪܝ ܒܬܪܝ ܬܠܬܐ ܒ12. ܘܫܘܝ، ܩܛܪܐ ܪܫܝܐ، ܚܕ ܥܠ ܬܪܝ ܒܬ ܬܪܝ، ܡܦܚܠܬܐ ܩܡ ܥܒܕܢ ܐܢܐ رأساً AB، AD ܒܨܪ BC. ܝܥܢܝ ܦܝܫܐ ܠܢ ܚܕ ܥܠ ܬܪܝ ܒܬ 12، ܒܨܪ ܬܪܝ ܒܬ ܬܠܬܐ. ܐܝܐ ܒܓܕܡܐ ܡܢ ܕܐܝܐ، ܒܓܕܡܐ ܡܢ ܕܐܝܐ ܦܝܫܐ ܠܝ ܐܫܬܐ ܒܨܪ ܐܫܬܐ، ܘܐܫܬܐ ܒܨܪ ܐܫܬܐ ܝܠܗ ܨܝܦܪ. ܡܕܢ ܦܠܛ ܠܗ ܨܝܦܪ، ܡܕܢ ܕܐܡܪܢ ܠܝܬ ܩܠܝܒܐ ܠܨܕܝܪܬܐ B، B ܠܝܬ ܠܗ ܩܠܝܒܐ. لأنه ܡܬܚܒܢܐ ܗܪ ܦܠܛ ܨܝܦܪ ܐܝܟ ܐܡܝܪܐ، ܠܐ ܗܘܐ ܠܗ ܩܠܝܒܐ. C، C ܫܘܝ ܚܕ ܛܘܦܣܐ ܐܚܪܢܐ ܐܚܪܝܐ ܡܢ ܕܐܝܐ مجموعة ܒܫܩܠܢ ܬܠܬܐ ܒܬܪܝ، ܘܐܝܬܠܢ ܬܠܬܐ ܒܓܠܘܙܐ ܬܪܝ. ܩܕܡܝܐ ܡܦܠܛܚ ܐܡܪܢ ܡܬܚܒܢܐ ܡܢܕܝ ܩܕܡܝܐ ܩܕ ܝܕܥܚ ܐܝܬܠܗ ܩܠܝܒܐ ܝܢ ܠܐ. ܬܠܬܐ ܒܬܪܝ ܬܠܬܐ ܒܓܠܘܙܐ ܬܪܝ. ܡܥܦܦܚ ܩܛܪܐ ܪܫܝܐ، ܬܠܬܐ ܒܬ ܓܠܘܙܐ ܬܪܝ، ܬܠܬܐ ܒܬ ܓܠܘܙܐ ܬܪܝ، ܒܨܪ ܬܪܝ ܒܬ ܬܠܬܐ. ܐܝ ܦܝܫܐ ܓܠܘܙܐ ܐܫܬܐ ܘܐܦ ܐܝ ܓܠܘܙܐ ܐܫܬܐ. ܪܒܐ ܝܠܘܦ ܕܐܡܪܝ ܨܝܦܪ، ܐܝܟ ܕܐܡܪܘܟ ܨܝܦܪ ܕܐܡܪܬ ܠܝܬ ܠܗ ܩܠܝܒܐ، ܒܣ ܓܠܘܙܐ ܐܫܬܐ ܘܓܠܘܙܐ ܐܫܬܐ ܦܝܫܐ ܠܝ ܓܠܘܙܐ 12. ܡܕܢ ܦܠܛܐ ܓܠܘܙܐ 12، ܝܥܢܝ ܐܝܐ ܐܝܬ ܠܗ ܩܠܝܒܐ. ܕܐܡܪܚ ܐܢܝ ܩܠܝܒܐ ܕܝܗ ܫܘܝ ܚܕ ܥܠ ܡܬܚܒܢܐ ܕܝܠܗ ܓܠܘܙܐ 12. ܐܝܟ ܟܬܝܒ ܠܗ ܩܢܘܢ ܟܠ ܥܕܢܐ ܠܐ ܟܬܒܚ ܠܩܢܘܢ. ܐܕܝܐ ܐܝܐ ܒܩܠܒܚ ܠܗ A ܘD، ܦܝܫܐ ܓܠܘܙܐ ܬܪܝ ܒܬܠܬܐ. B ܘC ܟܠ ܚܕ ܒܫܘܦܗ، ܒܣ ܝܕܥܬ ܬܪܘܝ ܡܫܚܠܦ. ܦܝܫܐ ܓܠܘܙܐ ܬܪܝ ܒܓܠܘܙܐ ܬܠܬܐ. ܟܠ ܚܕ ܡܢܝܗܝ ܕܝܗ ܐܝܐ ܚܕ ܥܠ ܓܠܘܙܐ ܚܕ ܥܠ 12 ܒܕܪܒܢܗ ܒܘܬ ܟܠ ܚܕ ܡܢ ܕܐܢܐ. ܟܠ ܚܕ ܣܛܘܟܣܐ. ܝܥܢܝ ܦܝܫܐ ܠܢ ܓܠܘܙܐ ܬܪܝ ܒܬ ܓܠܘܙܐ ܚܕ ܥܠ 12. ܓܠܘܙܐ ܬܪܝ ܒܬ ܓܠܘܙܐ ܚܕ ܥܠ 12. ܓܠܘܙܐ ܬܠܬܐ ܒܬ ܓܠܘܙܐ ܚܕ ܥܠ 12. ܘܗܪ ܗܕܟ ܬܠܬܐ ܒܬ ܓܠܘܙܐ ܚܕ ܥܠ 12. ܘܫܘܝ ܐܟܐ ܐܝܐ ܒܬ ܐܙܠܐ ܡܢ ܕܐܝܐ ܘܓܠܘܙܐ ܡܢ ܓܠܘܙܐ، ܐܝܐ ܦܝܫܐ ܠܝ ܐܫܬܐ، ܐܠܬܚ ܦܝܫܐ ܐܫܬܐ، ܝܥܢܝ ܣܝܘܡܐ ܚܕ ܥܠ ܐܫܬܐ. ܐܟܐ ܦܝܫܐ ܣܝܘܡܐ ܐܦ ܐܝ ܚܕ ܥܠ ܐܫܬܐ، نفس ܕܐܝܐ ܐܟܐ ܝܠܗ. ܐܝܐ ܪܫ ܬܠܬܐ ܚܕ، ܪܫ ܬܠܬܐ ܦܝܫܐ ܠܢ ܐܪܒܥܐ، ܦܝܫܐ ܠܢ ܚܕ ܥܠ ܐܪܒܥܐ. ܐܝܐ ܙܐ ܦܝܫܐ ܚܕ ܥܠ ܐܪܒܥܐ ܒܣ ܓܠܘܙܐ، لأنه ܐܟܐ ܓܠܘܙܐ ܒܣ ܓܠܘܙܐ ܐܝܬܠܝ، ܠܝܬܠܝ ܬܪܝ ܓܠܘܙ̈ܐ ܩܕ ܦܝܫܐ ܗܘܐ ܠܢ ܣܝܘܡܐ. ܐܝܐ ܦܠܛ ܠܗ، ܩܠܝܒܐ ܕܐܝܐ ܣܕܪܬܐ ܐܢ ܕܝܡ ܥܦܦܢܐ ܐܝܐ ܒܕܐܝܐ ܓܪܓ ܦܠܛܐ ܠܢ ܐܝ. ܡܓܘܪܒ ܗܘܐ ܠܢ، ܕܪܣ ܬܘܪ ܗܘܐ ܠܢ، ܫܩܠ ܗܘܐ ܠܢ ܬܪܝ، ܥܦܦ ܗܘܐ ܠܢ، ܦܠܛ ܗܘܐ ܠܗ، ܠܐ ܦܠܛ ܗܘܐ ܠܗ ܐܝ، ܐܝ ܠܐ ܝܠܗ ܩܠܝܒܐ. ܐܢ ܦܠܛ ܠܗ ܐܝ، ܐܝ ܩܠܝܒܐ ܒܬ ܗܘܝܐ. ܐܝܟ ܡܪܐ ܩܠܝܒܐ ܝܠܗ، ܝܥܢܝ ܦܠܛܐ ܠܢ ܐܝ. ܓܘ ܗܪ موضوع ܕܩܠܝܒܐ، ܐܝܬܠܢ ܡܢܕܝ ܐܚܪܝܐ، ܐܝܬܠܢ ܬܩܘܠܬܐ ܣܕܝܪܝܬܐ. ܬܩܘܠܬܐ ܣܕܝܪܝܬܐ. ܡܘܕܝ ܝܠܗ؟ ܕܐܟܝ ܝܠܗ ܬܩܘܠܬܐ ܣܕܝܪܝܬܐ؟ ܝܠܗ ܒܘܫ ܨܘܪܬܐ AX ܫܘܝ B. AX، capital letter X ܫܘܝ B. A ܝܡܪܚ ܠܗ ܫܡܐ ܕܝܗ ܣܕܝܪܬܐ ܕܥܒܘܕ̈ܐ. X ܝܡܪܚ ܠܗ ܣܕܝܪܬܐ ܕܡܫܚܠܦ̈ܐ، ܓܢܝܣ̈ܐ. B ܝܡܪܚ ܠܗ ܣܕܝܪܬܐ ܕܣܬܝܬ̈ܐ. ܣܕܝܪܬܐ ܕܣܬܝܬ̈ܐ. ܒܝܗܒܢ ܚܕ ܛܘܦܣܐ ܐܠܗ ܕܝܗ ܘܫܪܝܐ ܕܝܗ ܕܐܟܝ ܒܬ ܗܘܐ. مثلا ܐܝܬܠܢ ܐܚܢܝ، ܐܢ ܗܘܐ ܠܢ ܐܚܢܝ ܚܕ ܬܩܘܠܬܐ ܒܝܗܒܢ ܐܟܐ، X ܝܬܝܪ Y ܫܘܝ 8، 2X ܝܬܝܪ Y ܫܘܝ 1. ܕܐܡܪܢ ܚܕ ܛܘܦܣܐ، ܟܬܘ ܛܟܣܐ، ܐܘܐ ܛܟܣܐ ܒܨܘܪܬܐ ܕܬܩܘܠܬܐ ܣܕܝܪܝܬܐ. ܟܬܘ ܐܘܐ ܛܟܣܐ ܒܨܘܪܬܐ ܕܬܩܘܠܬܐ ܣܕܝܪܝܬܐ. ܐܘܠ ܡܢܕܝ مطلب ܚܪܐ، ܛܠܒ ܡܢܕܝܢ̈ܐ ܐܚܪ̈ܢܐ ܓܝܒ ܟܬܒܚ ܠܗ ܚܨܐ ܡܘܕܝ ܝܠܗ. ܩܕܡ ܟܬܒܚ ܒܨܘܪܬܐ ܕܬܩܘܠܬܐ ܣܕܝܪܝܬܐ. ܫܪܝܐ. ܚܡܪܐ ܐܚܢܝ ܐܡܪܢ AX ܫܘܝ B. ܬܩܘܠܬܐ ܣܕܝܪܝܬܐ ܒܐܘܐ ܨܘܪܬܐ ܝܠܗ. A ܝܠܗ ܣܕܪܬܐ ܕܥܒܘܕ̈ܐ. ܥܒܘܕܐ ܕܝܢ، X ܥܒܘܕܐ ܕܝܗ 1 ܒ2 ܝܠܗ، X 1 ܒ2، ܝܥܢܝ ܥܒܘܕܐ ܕX. Y ܝܠܗ ܣܝܘܡܐ 1 ܒܣܝܘܡܐ 1، 1 ܒ1. ܐܝ ܣܕܪܬܐ ܥܒܘܕܐ ܐܝ ܟܬܝܒܐ ܠܢ. ܚܪܐ X ܡܐ ܡܫܚܠܦܬ ܠܢ ܓܘ ܫܘܐܠܐ؟ X ܘܐܝܬܠܢ Y. ܦܝܫܐ ܠܢ ܐܟܐ X، ܐܟܐ Y. ܫܘܝ B، B ܝܠܗ ܣܕܪܬܐ ܕܣܬܝܬ̈ܐ. ܣܬܝܬ̈ܐ ܕܐܝܬܠܗ X ܘܐܝܬܠܗ Y ܝܠܗ 8 ܒ1. ܐܝ ܐܡܪܚ ܠܗ ܫܡܐ ܕܝܗ ܬܩܘܠܬܐ ܣܕܝܪܝܬܐ. ܬܩܘܠܬܐ ܣܕܝܪܝܬܐ ܟܬܝܒܐ ܠܝ ܒܫܟܠ، ܒܨܘܪܬܐ ܕܬܩܘܠܬܐ ܣܕܝܪܝܬܐ. ܐܝܐ ܣܕܪܬܐ ܕܡܫܚܠܦ̈ܐ ܝܠܗ، ܐܝܐ ܣܕܪܬܐ ܕܥܒܘܕ̈ܐ ܝܠܗ، ܘܐܝܐ ܣܕܪܬܐ ܕܡܢܝܢ̈ܐ ܣܬܝܬ̈ܐ. ܫܪܝܐ ܬܩܘܠܬܐ ܣܕܝܪܝܬܐ ܩܕ ܡܦܠܛܐ ܫܘܝܬܐ ܕX ܘY، ܒܐܘܐ ܫܟܠ ܒܬ ܗܘܝܐ ܫܪܝܐ ܕܝܗ. ܦܝܫܐ ܠܢ X ܫܘܝ A inverse B. ܦܝܫܐ ܠܢ ܩܠܝܒܐ ܕA ܒܬ B. ܐܝܐ ܒܬ ܗܘܐ ܠܢ ܫܪܝܐ ܬܩܘܠܬܐ ܣܕܝܪܝܬܐ. ܨܦܝܝ ܐܕܝܐ ܫܪܚ ܠܗ ܐܝܐ ܬܩܘܠܬܐ ܣܕܝܪܝܬܐ ܕܝܢ. ܐܢܐ مراحل ܣܢܝܩܐ ܝܘܚ ܩܕ ܫܪܚ ܠܗ. ܡܢܕܝ ܩܕܡܝܐ، ܡܦܠܛܚ A inverse. ܡܢ ܒܬܪ ܕܦܠܛܢ A inverse، ܡܢ ܒܬܪ ܕܐܟܝ ܡܥܦܦܢ ܒܬ B ܩܕ ܡܦܠܛܚ ܠܗ جواب ܕܝܢ. ܒܣ ܩܕ ܡܦܠܛܚ A inverse، ܡܦܠܛܚ ܐܚܢܝ ܡܬܚܒܢܐ ܚܙܚ ܐܝܬܠܗ inverse، ܐܝܬܠܗ ܩܠܝܒܐ ܝܢ ܠܝܬܠܗ ܩܠܝܒܐ. ܩܕܡܝܐ ܡܦܠܛܚ ܡܬܚܒܢܐ ܕA. ܡܬܚܒܢܐ ܕA، A ܩܡ ܟܬܒܚ ܠܗ ܐܚܢܝ A ܐܟܐ ܝܠܗ 1 ܒ1، 2 ܒ1، ܥܦ ܒ1 ܒܬ 1 ܝܠܗ 1، ܒܨܪ 2 ܒܬ 1 ܝܠܗ 2، ܘܦܝܫܐ ܠܝ جواب ܕܝܢ ܓܠܘܙܐ 1. ܡܕܡ ܦܠܛ ܠܗ ܓܠܘܙܐ 1 ܐܝܬܠܗ ܩܠܝܒܐ. ܡܦܠܛܚ ܠܗ A inverse. A inverse ܐܡܪܢ 1 ܥܠ ܡܬܚܒܢܐ ܕA، ܣܕܝܪܬܐ ܕܝܢ D ܒA، ܓܠܘܙܐ B ܒܓܠܘܙܐ C. ܦܝܫܐ ܠܢ 1 ܥܠ ܓܠܘܙܐ 1، D، ܐܝܐ ܣܕܝܪܬܐ ܩܠܒ ܠܗ ܐܝ X ܘY، A ܘD ܕܝܗ، ܦܝܫܐ ܠܢ ܐܝܐ 1، ܐܝ ܦܝܫܐ ܗܪ 1، لأنه نفس ܗܪ 1 ܒ1 ܝܠܗ، ܒܣ ܐܝ ܦܝܫܐ ܓܠܘܙܐ 1 ܒܓܠܘܙܐ 2. 1 ܥܠ ܓܠܘܙܐ 1 ܝܠܗ ܓܠܘܙܐ 1. ܓܠܘܙܐ 1 ضرب ܠܗ بالداخل، ܝܕܥܬ ܟܠܗ ܡܫܚܠܦ. ܓܠܘܙܐ 1 ܒܬ 1 ܦܠܛ ܓܠܘܙܐ 1. ܓܠܘܙܐ 1 ܒܬ ܓܠܘܙܐ 1 ܦܝܫܐ ܣܝܘܡܐ 1. ܓܠܘܙܐ 1 ܒܬ ܓܠܘܙܐ 2 ܦܝܫܐ ܠܢ 2. ܓܠܘܙܐ 1 ܒܬ 1 ܦܝܫܐ ܠܢ ܓܠܘܙܐ 1. ܦܠܛ ܠܗ ܐܝܐ ܩܠܝܒܐ، A inverse. ܐܕܝܐ ܐܝܐ ܠܐ ܝܠܗ جواب نهائي، ܐܝܐ ܒܣ A inverse. ܐܕܝܐ X ܡܘܕܝ ܫܘܝ، جواب ܕܝܢ X ܡܘܕܝ ܫܘܝ، ܐܘܟ ܡܪܐ ܐܚܢܝ A inverse B. ܨܦܝܝ. X ܝܠܗ X ܒY. A inverse ܩܡ ܦܠܛܚ ܠܗ، ܓܠܘܙܐ ܚܕ ܒܚܕ، ܬܪܝ ܒܓܠܘܙܐ ܚܕ. B ܐܝܬܠܢ ܐܚܢܝ ܬܩܘܠ ܙܥܘܪܬܐ ܣܬܝܬܐ ܝܠܗ ܬܡܢܝܐ ܒܚܕ. ܐܕܝܐ ܐܝܐ ܬܩܘܠ ܡܥܦܦܚ ܠܗ ܒܬ ܝܠܗ ܡܢ ܒܝܢܝ A inverse ܒܬ B. ܐܝܐ ܒܬ ܕܪܒܢܗ ܒܣܕܪܐ ܩܕܡܝܐ، ܐܝܐ ܝܠܗ جواب ܩܕܡܝܬܐ، ܘܐܝܐ ܒܬ ܕܪܒܢܗ ܒܣܕܪܐ ܝܠܗ جواب ܕܬܪܝ. ܝܥܢܝ ܦܝܫܐ ܠܢ ܐܚܢܝ ܐܟܐ X ܒY ܫܘܝ ܓܠܘܙܐ ܚܕ ܒܬܡܢܝܐ، ܓܠܘܙܐ ܬܡܢܝܐ. ܚܕ ܒܚܕ ܦܝܫܐ ܠܝ ܣܝܘܡܐ ܚܕ. ܬܪܝ ܒܬܡܢܝܐ ܦܝܫܐ ܠܢ 16، ܓܠܘܙܐ ܚܕ ܒܚܕ ܦܝܫܐ ܠܝ ܓܠܘܙܐ ܚܕ. إذن ܝܥܢܝ ܣܘܟܠܐ ܕܝܗ ܩܡ ܦܝܫܐ ܠܢ X ܒY، ܦܠܛ ܠܗ ܐܟܐ X ܒY ܫܘܝ ܐܟܐ ܓܠܘܙܐ ܫܒܥܐ، ܘܐܟܐ ܦܠܛ ܠܗ 15. ܕܝܗ بالمقارنة X ܝܠܗ ܓܠܘܙܐ ܫܒܥܐ، Y ܝܠܗ 15. ܡܢ ܕܝܗ ܡܚܨܠܚ ܐܚܢܝ X ܫܘܝ ܓܠܘܙܐ ܫܒܥܐ، Y ܫܘܝ 15، ܘܐܝܐ ܝܠܗ ܫܪܝܐ ܕܐܝܐ ܫܘܐܠܐ ܕܝܢ، X ܝܠܗ ܓܠܘܙܐ ܫܒܥܐ، Y ܝܠܗ 15. ܡܓܪܒܚ ܚܙܚ جواب ܕܘܣ ܝܠܗ ܐܢ ܦܘܕܐ ܝܠܗ. ܡܬܢ ܓܘ ܬܩܘܠܬܐ ܩܕܡܝܬܐ X، ܫܘܦ ܕX ܓܠܘܙܐ ܫܒܥܐ، ܫܘܦ ܕY 15، ܓܪܓ ܦܠܛܐ ܠܝ ܬܡܢܝܐ. ܚܘܪܘ ܐܡܪܢ ܓܠܘܙܐ ܫܒܥܐ ܝܬܝܪ 15، ܦܝܫܐ ܠܢ أكيد ܬܡܢܝܐ. ܡܬܘ ܬܪܝ ܒܓܠܘܙܐ ܫܒܥܐ ܝܬܝܪ 15، ܓܪܓ ܦܠܛܐ ܠܝ ܚܕ. ܬܪܝ ܒܓܠܘܙܐ ܫܒܥܐ، ܓܠܘܙܐ 14، ܓܠܘܙܐ 14 ܣܝܘܡܐ 15، ܘܠܐ ܦܠܛ ܠܢ ܚܕ. ܝܥܢܝ ܦܬܓܡܐ ܕܝܢ ܬܪܝܨܐ ܝܠܗ، ܩܡ ܦܝܫܐ ܠܢ جواب ܕܝܢ X ܫܘܝ ܫܒܥܐ، ܓܠܘܙܐ ܫܒܥܐ، Y ܝܠܗ 15. ܐܝܐ ܓܕ ܡܦܘܠܛ ܠܢ ܐܝܐ ܬܩܘܠܬܐ ܙܥܘܪܬܐ ܩܡ ܟܬܒܢܗ ܒܨܘܪܬܐ ܕܬܩܘܠܬܐ ܙܥܘܪܬܐ، ܐܝܐ ܛܟܣܐ ܩܡ ܟܬܒܢܗ ܒܬܩܘܠܬܐ ܙܥܘܪܬܐ ܘܩܡ ܫܪܢܗ. ܚܕ ܛܘܦܣܐ ܐܚܪܢܐ ܡܢ ܕܐܝܐ ܚܕ ܟܬܒܐ ܡܪܬܒ ܬܩܘܠܬܐ ܕܝܢ. ܒܫ ܡܓܒܢ ܡܢ ܟܬܒܐ ܚܕ ܫܘܐܠܐ، ܐܝܬܠܢ ܐܚܢܝ ܫܘܐܠ ܬܡܢܝܐ ܘܬܫܥܐ ܘܗܪ ܗܕܟ ܐܝܬܠܢ 15 ܘ16. مثلا، ܝܥܢܝ ܫܩܠܢ ܬܫܥܐ، ܬܫܥܐ مرتب ܝܠܗ، ܝܥܢܝ ܝܢ ܬܡܢܝܐ ܝܢ 15. ܕܝܠܗ ܚܕ ܟܝ ܚܒܝܚܐ ܓܘ ܚܕܕܐ. ܫܘܬܐ ܗܘܝܐ 15 ܝܢ ܬܡܢܝܐ، ܠܝܬ ܦܪܩܘܬܐ. 15. 15 ܒܐܡܪܐ ܝܠܗ X ܒܨܪ Y ܫܘܝ ܚܡܫܐ. X ܒܨܪ Y ܫܘܝ ܚܡܫܐ. ܘܚܪܬܐ ܒܐܡܪܐ ܝܠܗ ܬܪܝ Y ܒܨܪ X ܫܘܝ ܐܫܬܐ. ܬܪܝ Y ܒܨܪ X ܫܘܝ ܐܫܬܐ. X ܒܨܪ Y ܫܘܝ ܚܡܫܐ. ܬܪܝ Y ܒܨܪ X ܫܘܝ ܐܫܬܐ. ܐܕܝܐ ܕܐܟܝ ܒܬ ܥܒܕܚ ܠܗ ܬܩܘܠܬܐ ܙܥܘܪܬܐ؟ ܡܢܕܝ ܩܕܡܝܐ ܓܪܓ ܗܘܐ مرتب، ܩܕܡܝܐ X، ܚܪܝܐ Y، ܚܪܝܐ ܡܢܝܢܐ ܣܬܝܬܐ. ܓܪܓ ܗܘܝܐ ܩܕܡܝܐ X، ܚܪܝܐ Y، ܚܪܝܐ ܡܢܝܢܐ ܣܬܝܬܐ. ܐܝ شكل ܨܘܪܬܐ ܐܚܪܬܐ ܗܘ ܠܐ ܩܒܠܚ ܠܗ. ܐܡܪܢ بداية ܫܪܝܐ ܩܝܡܢ ܡܪܬܒܢܗ. X ܒܨܪ Y ܫܘܝ ܚܡܫܐ، ܐܘ ܐܝܐ ܡܪܬܒܬܐ ܝܠܗ. ܐܢܐ ܠܐ ܝܠܗ ܡܪܬܒܬܐ، ܓܪܓ ܩܕܡܝܐ X ܡܬܢ ܚܪܝܐ Y. ܥܒܕܬ X ܓܠܘܙܐ ܝܠܗ، ܐܝܐ ܓܠܘܙܐ X. ܥܒܕܬ Y ܣܝܘܡܐ ܝܠܗ، ܦܝܫܐ ܬܪܝ Y ܫܘܝ ܐܫܬܐ. ܚܙܘܡܘ، ܐܝܓܗ ܕܗܘܝܐ ܗܘܐ مثلا ܚܕ ܫܘܐܠܐ ܐܚܪܢܐ ܐܝܬ ܗܘܐ ܠܝ ܐܟܐ، ܒܣ ܐܝ ܟܬܒܢ ܠܗ ܐܟܘ، ܐܝܬ ܗܘܐ ܠܢ ܐܚܢܝ ܬܪܝ Y، ܬܪܝ Y. ܐܢ ܐܝܐ ܫܩܝܠܐ ܠܝ Y ܫܘܝ، ܫܘܐܠܐ ܕܬܡܢܝܐ ܒܚܙܝܐ، ܘܩܕܡܝܬܐ ܗܝ ܬܡܢܝܐ، ܬܪܝ X ܒܨܪ ܐܪܒܥܐ. ܐܢ ܡܪܬܒܢܗ ܐܢܐ، ܐܝܐ ܡܝܬܢܗ ܠܗܘ ܓܒܐ ܦܝܫܐ ܓܠܘܙܐ ܬܪܝ X. ܘܐܝܐ ܝܠܗ ܣܝܘܡܐ Y ܫܘܝ ܓܠܘܙܐ ܐܪܒܥܐ. ܐܝܐ X، ܐܝܐ Y، ܐܝܐ ܡܢܝܢܐ ܣܬܝܬܐ. ܐܟܐ ܐܢܐ ܬܪܝ، ܗܪ ܬܪܝ ܠܗܘ ܓܒܐ ܫܘܝ ܠܗܝ. ܒܣ ܕܘܟܢ̈ܐ ܡܫܚܠܦܢܗ، ܕܘܟܢ̈ܐ ܡܫܚܠܦܢܗ ܝܕܥܐ ܠܐ ܡܫܚܠܦ. ܒܣ ܡܘ ܓܒܐ ܫܘܝ ܢܒܠܢ ܠܗܘ ܓܒܐ ܐܚܪܢܐ، ܝܢ ܡܘ ܓܒܐ ܢܒܠܢ ܠܗܘ ܓܒܐ ܐܚܪܢܐ، ܝܕܥܐ ܕܝܗ ܣܝܘܡܐ ܦܝܫܐ ܓܠܘܙܐ، ܓܠܘܙܐ ܦܝܫܐ ܣܝܘܡܐ. ܐܢ ܐܟܐ ܡܫܚܠܦܢܗ ܕܘܟܢ̈ܐ ܡܚܟܝܢ̈ܐ ܦܝܫܝ. ܒܣ ܠܐ ܐܡܪܢ X ܒܨܪ ܬܪܝ Y، ܠܐ، ܐܝܐ ܥܒܕܐ ܕܝܗ ܝܠܗ ܓܠܘܙܐ ܬܪܝ X، ܓܠܘܙܐ X، ܘܐܝܐ ܝܠܗ ܣܝܘܡܐ ܬܪܝ Y، ܗܘܠܗ ܓܠܘܙܐ X ܘܣܝܘܡܐ ܬܪܝ Y. ܩܡ ܡܪܬܒܚ ܠܗ، ܕܝܗ ܦܝܫܬܐ ܐܢܐ ܝܠܗ ܙܥܘܪܬܐ ܕܥܒܘܕܐ، ܟܡܐ ܦܝܫܐ ܠܢ ܐܚܢܝ ܐܡܪܢ ܬܩܘܠܬܐ ܙܥܘܪܬܐ ܐܝ X ܫܘܝ B، ܐܝ ܝܠܗ ܥܒܕܬ X ܚܕ ܒܓܠܘܙܐ ܚܕ، B ܓܠܘܙܐ ܚܕ ܒܬܪܝ. X ܝܠܗ X ܒY، ܘB ܝܠܗ ܚܡܫܐ ܒܐܫܬܐ. ܥܘܕܬ X ܚܕ ܒܓܠܘܙܐ ܚܕ، ܥܘܕܬ Y ܓܠܘܙܐ ܚܕ ܒܬܪܝ، ܙܪܥܬܐ X ܒY، ܙܪܥܬܐ ܕܡܫܚܠܦܐ، ܘܙܪܥܬܐ ܣܬܝܬܐ ܚܡܫܐ ܒܐܫܬܐ. ܐܝܐ ܩܡ ܟܬܒܚ ܠܗ، ܐܝܐ ܝܠܗ ܫܡܐ ܕܝܗ ܬܩܘܠܬܐ ܙܕܝܪܝܬܐ. ܐܢ ܐܢܫܐ ܐܬܐ ܠܗ ܚܕ ܥܕܢܐ ܛܠܒ ܡܢܘܟ ܬܩܘܠܬܐ ܙܕܝܪܝܬܐ، ܐܝܐ ܝܠܗ. ܐܚܪܢܐ ܡܪܐ ܛܠܢ ܫܪܝ ܠܗ، ܫܪܝܐ ܕܝܗ ܕܐܟܝ ܒܬ ܗܘܝܐ، ܩܕܡܝܐ ܡܦܠܛܚ ܡܬܚܒܢܐ ܕA. ܡܬܚܒܢܐ ܕA ܝܠܗ ܚܕ ܒܓܠܘܙܐ ܚܕ، ܓܠܘܙܐ ܚܕ ܒܬܪܝ، ܡܥܦܦܚ ܩܛܪܐ ܪܫܝܐ ܚܕ ܒܬܪܝ، ܚܕ ܒܬܪܝ، ܒܨܪ ܩܛܪܐ ܬܪܝܢܐ ܓܠܘܙܐ ܚܕ ܒܬ ܓܠܘܙܐ ܚܕ. ܚܕ ܒܬܪܝ ܝܠܗ ܬܪܝ، ܒܨܪ ܓܠܘܙܐ ܚܕ ܒܬ ܓܠܘܙܐ ܚܕ ܦܝܫ ܠܝ ܚܕ، ܘܬܪܝ ܒܨܪ ܚܕ ܦܠܛܐ ܠܢ ܚܕ. ܦܠܛ ܠܗ ܡܬܚܒܢܐ ܚܕ، ܐܝܬ ܠܗ ܩܠܝܒܐ، ܦܠܛܢ ܠܗ ܩܠܝܒܐ ܕܝܗ، ܐܝ inverse ܐܡܪܢ. ܗܘ ܟܬܝܒܐ ܠܗ ܩܢܘܢ ܬܡܟܐ، ܚܕ ܥܠ ܡܬܚܒܢܐ، ܙܕܝܪܬܐ ܕܝܢ ܐܝܬ ܠܢ ܐܚܢܝ DA، ܝܥܢܝ ܦܝܫܐ ܠܢ ܬܪܝ ܒܚܕ، ܓܠܘܙܐ B ܒܓܠܘܙܐ C. ܐܝܐ ܓܠܘܙܐ ܚܕ ܝܠܗ ܦܝܫܐ ܣܝܘܡܐ ܚܕ، ܐܦ ܓܠܘܙܐ ܚܕ ܝܠܗ ܦܝܫܐ ܣܝܘܡܐ ܚܕ. ܘܚܕ ܒܬ، ܚܕ ܥܠ ܚܕ ܗܪ ܝܠܗ ܚܕ، ܚܕ ܡܥܦܦܢܐ ܒܕܐܢܐ ܠܡܫܚܠܦܐ ܓܘܒ ܕܝܢ. ܝܥܢܝ ܦܝܫܐ ܠܝ ܓܘܒ ܕܝܝ ܬܪܝ، ܦܘܢܝܐ ܝܠܗ ܬܪܝ ܒܚܕ، ܚܕ ܒܚܕ. ܐܝܐ ܦܠܛ ܠܗ ܐܢ ܩܠܝܒܐ ܕܙܕܝܪܬܐ A. ܐܕܝܐ ܒܥܝܚ ܐܚܢܝ ܟܬܒܚ ܠܗ ܟܡܐ ܝܠܗ ܫܘܝܬܐ ܕX ܘܟܡܐ ܝܠܗ Y، ܐܡܪܢ ܐܚܢܝ X ܫܘܝ A inverse B. ܘܫܘܝ X ܝܠܗ X ܒY، ܘA inverse ܩܡ ܦܠܛܚ ܠܗ ܬܪܝ ܒܚܕ، ܚܕ ܒܚܕ، ܘB ܝܠܗ B ܚܡܫܐ ܒܐܫܬܐ. ܫܘܝ X ܒY. ܣܕܪܐ ܩܕܡܝܐ ܬܪܝ ܒܬ ܚܡܫܐ، 10، ܒܨܪ ܝܬܝܪ ܝܠܗ ܚܕ ܒܬ ܐܫܬܐ. ܐܝܐ ܐܚܪܬܐ ܚܕ ܒܬ ܚܡܫܐ، ܚܡܫܐ، ܝܬܝܪ ܚܕ ܒܬ ܐܫܬܐ، ܐܫܬܐ. ܘܩܡ ܦܝܫܐ ܠܢ ܓܘܒ ܕܝܢ مختصر مفيد، لأن ܠܝܬ ܕܘܟܐ ܪܒܐ ܟܠ ܗܠ نهاية ܡܨܠܢ، ܒܣ 10 ܒܬ ܐܫܬܐ، 16، ܘܚܡܫܐ ܘܐܫܬܐ 11. ܝܥܢܝ ܦܠܛ ܠܗ ܛܠܢ ܓܘܒ ܕܝܢ ܦܘܢܝܐ X ܝܠܗ 16، Y ܝܠܗ 11. ܐܝܐ ܝܠܗ ܓܘܒ ܕܝܢ. ܒܣ ܚܕ ܡܓܪܒܬܐ ܡܓܪܒܢܐ، 16 ܒܨܪ 11 ܫܘܝ ܚܡܫܐ، صح. ܓܠܘܙܐ 16 ܘܬܪܝ ܒܬ 11 ܦܝܫܐ ܣܝܘܡܐ 22. ܓܠܘܙܐ 16 ܘܣܝܘܡܐ 22 ܦܝܫܐ ܠܝ ܣܝܘܡܐ ܐܫܬܐ. ܝܥܢܝ ܦܬܓܡܐ ܕܝܢ ܝܠܗ ܦܬܓܡܐ ܬܪܝܨܐ. ܐܝܐ ܟܠ ܚܕ ܡܢܕܝ ܕܐܝܬ ܗܘܐ مختصر ܕܝܗ، ܐܝܓܗ ܕܫܩܠܚ ܬܩܘܠܬܐ ܙܕܝܪܝܬܐ، ܛܠܒ ܡܢܢ ܬܩܘܠܬܐ ܙܕܝܪܝܬܐ، ܕܐܟܝ ܟܬܒܚ ܠܗ ܬܩܘܠܬܐ، ܘܛܠܒ ܡܢܢ ܫܪܝܐ ܕܝܗ X Y ܟܡܐ ܝܠܗ، ܒܐܝܐ ܨܘܪܬܐ ܡܓܘܒܚ ܠܗ. ܐܝܬܠܢ ܦܣܘܩܐ ܬܠܬܐ. ܦܣܘܩܐ ܬܠܬܐ ܝܠܗ ܐܬܐ. ܐܬܐ. ܕܪܫܐ ܩܕܡܝܐ ܓܘ ܦܣܘܩܐ ܕܬܠܬܐ ܝܠܗ ܐܬ̈ܐ ܣܚܝ̈ܐ. ܐܬ̈ܐ ܣܚܝ̈ܐ، ܣܓܝܐ̈ܐ ܣܚܝ̈ܐ، ܐܡܪܚ ܠܗ ܣܚܝ̈ܐ. ܓܘ ܕܐܢܝ ܐܬ̈ܐ ܣܚܝ̈ܐ ܐܝܬܠܢ ܐܬܐ ܡܪܒܥܬܐ ܘܐܬܐ ܡܩܦܙܬܐ مثلا ܐܬܐ ܡܩܦܙܬܐ ܚܕ ܡܢ ܕܐܢܝ ܐܬ̈ܐ. ܐܬ̈ܐ ܣܚܝ̈ܐ، ܕܐܟܝ ܟܬܒܚ ܠܗ ܨܘܪܬܐ ܓܘܢܝܬܐ ܕܐܬ̈ܐ ܣܚܝ̈ܐ؟ A، A N، X ܐܣܐ ܕN، ܝܬܝܪ، A N ܒܨܪ ܚܕ، X ܐܣܐ ܕN ܒܨܪ ܚܕ، ܝܬܝܪ. ܗܠ ܡܛܚ ܐܢܝ A ܚܕ، X ܚܕ. ܐܣܐ ܕܚܕ ܠܐ ܟܬܒܚ ܠܗ X، ܘܐܚܪ ܫܝ ܐܝܬܠܢ A ܣܝܦܪ. ܝܐܡܪܚ N ܝܠܗ ܕܪܓܐ ܕܐܬܐ. ܐܢ ܗܘܝܐ ܡܩܦܙܬܐ ܡܢ ܕܪܓܐ ܕ3، ܗܘܝܐ ܡܪܒܥܬܐ ܡܢ ܕܪܓܐ ܕ4. ܐܝܕܢ ܐܢ ܝܠܗ ܪܩܡ ܕܝܠܗ ܒܘܫ ܓܘܪܐ ܓܘ ܪܫ ܚܝܠܐ ܕx ܐܡܪܚ ܠܗ ܕܪܓܐ ܕܐܬܐ. an، an ܒܨܪ ܚܕ، ܘa ܚܕ، ܗܠ a ܨܝܦܪ، ܟܠܗ ܐܡܪܚ ܠܗ ܐܢܐ، ܐܡܪܚ ܠܗ ܥܒܘܕܐ. ܥܒܘܕܐ ܕܡܫܚܠܦܐ. ܥܒܘܕܐ. a ܨܝܦܪ ܒܓܢܗ ܕܝܗ ܐܡܪܚ ܠܗ ܣܚܐ ܣܬܝܬܐ. ܥܒܘܕܐ ܣܬܝܬܐ. ܣܚܐ ܣܬܝܬܐ، ܥܒܘܕܐ ܣܬܝܬܐ. an ܐܡܪܚ ܠܗ ܥܒܘܕܐ ܪܫܝܐ. ܝܠܗ ܥܒܘܕܐ ܪܫܝܐ. ܚܕ ܡܢ ܕܐܢܝ ܐܬ̈ܐ ܣܚܝ̈ܐ، مثلا ܐܬܐ ܡܪܒܥܬܐ ܐܝܬܠܢ ܘܐܬܐ ܡܩܦܙܬܐ، مثلا ܕܐܡܪܚ ܐܬܐ ܡܩܦܙܬܐ. ܐܬܐ ܡܩܦܙܬܐ ܓܪܓ fx ܫܘܝ، ܐܦ ܚܕ fx ܢܫ ܟܬܝܒܐ ܠܗ، ܠܐܢ ܡܪܢ ܠܗ ܐܬܐ fx ܫܘܝ an، x ܐܣܐ ܕn. ܐܬܐ ܡܩܦܙܬܐ ܝܠܗ x ܐܣܐ ܕ3. ܝܬܝܪ، x ܡܪܒܥܬܐ، ܝܬܝܪ، ܐܝܬܠܢ ܐܚܢܝ ܐܟܐ، ܝܬܝܪ، x، ܝܬܝܪ ܣܚܐ ܣܬܝܬܐ. ܚܙܘܡܘܢ ܥܒܘܕܐ ܕܝܗ، ܡܨܢ ܐܡܪܢ ܐܢܐ a 3 ܘa 2 ܘa 1، ܡܨܢ ܐܡܪܢ ܓܝܢ a، b، c، ܝܬܝܪ d. ܡܨܢ ܝܥܢܝ ܐܢܐ ܪܡܙܐ a، b ܘc ܘd. ܐܝܐ ܐܡܪܚ ܠܗ ܫܡܐ ܕܝܗ ܐܬܐ ܡܩܦܙܬܐ، ܐܝܐ ܝܠܗ ܐܬܐ ܡܩܦܙܬܐ ܡܢ ܕܪܓܐ ܕ3. ܒܫܪܛ ܥܒܘܕܐ ܪܫܝܐ ܕܝܠܗ a ܠܐ ܗܘܝܐ ܨܝܦܪ. ܣܒܒ ܐܢ ܗܘܐ ܠܗ ܨܝܦܪ ܐܝܐ ܒܬ ܐܙܠܐ ܦܝܫܐ ܠܝ ܡܢ ܕܪܓܐ ܕ2، ܠܐ ܦܝܫܐ ܐܬܐ ܡܩܦܙܬܐ، ܦܝܫܐ ܐܬܐ ܡܪܒܥܬܐ. ܕܪܓܐ ܕܐܬܐ، ܟܠ ܐܬܐ ܕܝܗܒܠ ܠܢ ܕܪܓܐ ܕܝܗ ܕܐܬܐ ܝܠܗ ܚܝܠܐ ܒܘܫ ܪܒܐ ܕܡܫܚܠܦܐ. ܚܝܠܐ ܒܘܫ ܓܘܪܐ ܕܡܫܚܠܦܐ ܝܠܗ ܕܪܓܐ ܟܕ n ܡܬܒܝܬ، دائما n ܡܬܒܝܬ ܠܡܢܝܢ̈ܐ ܟܝܢܝ̈ܐ. ܡܢܝܢ̈ܐ ܬܪܝܨ مثلا، ܡܢܝܢ̈ܐ ܟܝܢܝ̈ܐ natural number، ܝܥܢܝ ܡܢܝܢ̈ܐ ܨܝܦܪ، ܚܕ ܘܬܪܝ ܘܬܠܬܐ، ܡܢ ܕܪܓܐ ܕܨܝܦܪ ܐܝܬܠܝ، ܡܢ ܕܪܓܐ ܕܚܕ ܐܝܬܠܝ، ܡܢ ܕܪܓܐ ܕܬܪܝ، ܐܠܐ ܡܢܝܢ̈ܐ ܟܝܢܝ̈ܐ. ܕܪܓܐ ܕܐܬܐ ܝܠܗ ܚܝܠܐ، مثلا fx ܫܘܝ 3 x ܐܣܐ ܕ2 ܒܨܪ 5 x ܐܣܐ ܕ7 ܝܬܝܪ 4 ܐܣܐ ܕ10. ܐܝܐ ܡܢ ܕܐܝܡܐ ܕܪܓܐ ܝܠܗ؟ ܝܠܗ ܡܢ ܕܪܓܐ، ܚܙܚ x ܡܪܐ ܚܝܠܐ ܒܘܫ ܓܘܪܐ. ܐܟܐ ܐܘ ܩܕܡܝܬܐ ܡܪܒܥܬܐ ܝܠܗ، ܐܟܐ ܐܣܐ ܕ7 ܝܠܗ. ܐܝܐ ܕܘܙ ܐܣܐ ܕ10 ܝܠܗ، ܒܣ ܠܐ ܝܠܗ x، ܐܟܐ ܡܢܝܢܐ ܣܬܝܬܐ ܝܠܗ. ܡܨܢ ܟܬܒܢ ܠܗ ܚܕ ܪܩܡ ܟܘ ܚܝܠܐ ܠܐ ܗܘܐ ܪܫ ܕܝܗ. ܡܢ ܗܕܟ ܐܘܐ ܠܐ ܝܠܗ ܕܪܓܐ ܕܝܗ. ܐܝܐ ܡܢܝܢܐ ܣܬܝܬܐ ܝܠܗ، ܓܪܓ x ܕܝܠܗ ܒܪ ܚܝܠܐ ܒܘܫ ܓܘܪܐ، ܐܝܬܠܝ x ܡܪܒܥܬܐ، x ܐܣܐ ܕ7. ܐܝܕܢ ܝܠܗ ܡܢ ܕܪܓܐ ܫܒܝܥܝܐ ܐܝܐ ܫܘܐܠܐ ܕܝܢ، ܘܠܐ ܝܠܗ ܡܢ ܕܪܓܐ ܕ10 ܘܠܐ ܡܢ ܕܪܓܐ ܕ2. ܡܢ ܗܕܟ ܓܪܓ ܗܫܝܪ ܗܘܚ x ܡܪܐ ܚܝܠܐ ܕܝܢ ܒܘܫ ܓܘܪܐ ܫܩܠܚ. ܗܘ ܕܪܣܬܐ ܒܚܝܠܐ ܕܐܠܗܐ ܡܬܡܡܚ ܠܗ ܐܢܐ ܐܬܐ ܕܐܟܝ ܒܫܩܠܚ ܟܡܐ ܡܢܕܝܢ̈ܐ ܐܠܗ ܕܝܗ، ܩܕ ܚܬܡܚ ܠܗ ܐܘ ܡܠܘܐܐ ܕܝܢ. ܦܘܫܘܢ ܒܫܝܢܐ.